གང་འགྱོ་དགོ་ནི་རེད་གོ། ཐ་མར་ང་ཤ་མཐའ་མར་བུད་འགྱོ་གོ། ཨོ། དེ་ཆི་ཟིག་ག་རེད་གོ། སེམས་ཅན་ཚང་མ་ཁ་བཏགས་སོང་བ་དག་ད་ཡོད་གི་ཟོག་གི་ནང་ནས་དེ་ཉིན་དང་མ་ཅ་ག་ཀི་རི་བཟོ་ནོ་ལྷག་སོང་བས་རེད། ཨོ། རེད་རེད་རེད་རེད། དེ་ལྟ་བུ་མ་ར་འདི་འཁོར་གསུམ་འགྲོ་ཡ་རེད། དག་དེ་ནང་མར་སྐྱེལ་འགྱོ་གོ་ནི། ད་སེམས་ཅན་ཁེ་རེ་ལྷག་མ་ཐུབ། དག་མར་རྒྱ་མཐའ་བ་འགྱོ་གོ་ནི་ཡ་ད། ཨོ་རེད་ཡ། ད་ཅིག་གི་ཀི་ལི་རེ་རོགས་སྐྱོར་དེ་ཡ་ནི་ནི་ད་ཅིག་དུམ་གི་རེ་ཅང་ཡོད་ཐ་གོ། ད་རོགས་སྐྱོར་དེ་ཅིག་རེ་ཐ་ད་ནི། ད་ཅིག་རྩྭ་རེ་རྩྭ་དུ་རེ་འདྲ་འདྲ་ཅིག་ད་ཅིག་གསོ་ཆས་རེ་དུམ་རེ་བྱིན་ཐ་ད་ནི། ད་བྱིན་འགྲོ་བ་ཆེན་འགྲོ་ངོ་མི་ཅིག་མང་མང་ནི་རེད། ག་རང་གང་དུ་ཅིག་ང་ཁེར་ཟེར་འཇོན་མ་རེད། སྐབས་དེ་རྫོང་ང་དུ་ཡོང་ནི་རེད་རེད། རེད་རེད་རེད། ད་དར་གི་དུག་ནི་ཅང་ཐོབ་ཤ་ཅིག་ཆེ་པོ་འོ་ཁོ་ནི་མ་རེད། དེའི་སྟེང་དེ་ངར་གི་ཅིག་ཉོ་ཁེ་ད་ནི་ཅང་མ་བ་ཐ་ཡ། ད་ཁྱོད་འདོན་པའི་ཤི་ད། ཨོ་རེད་ཡ། ད་དེ་མ་འོང་ན། འདི་ཡི་དེ་ཅིག་ཟོག་སེམས་ཅན་ཚང་མ་ཁ་བཏགས་སོང་བ་དེ་ད་ཟ་ཉོག་ད་དུ་མོ་ཡོད་ཆོག་གི། ཅང་བཀག་རྒྱུ་ར་གང་གི་ཆེ། ཟ་ཉོག་ཡོད། ཟ་བ་དགུ་ཡོད། ཨོ་ཧོ། ཟ་བ་དགུ་ཡོད། སྒར་གི་ཟིག་ཡོད། ད་དར་གི་དེ་ད་དཀའ་རང་གི་ཅིག་ངོ་མི་མི་ལི་མི་ད་ཁ་མེད་ཅང་བུ་ཐང་ཅིག་སེམས་ཅན་ཆ་ཆ་འགྲོང་གི་ཡུལ་ཟ་ཟོག་བ་འཇོག་གི་ཁ་བཏགས་བཞག་ད་རེད། རེད་ཡ། ད་དག་མ་ར་རྒྱ་ནང་ཐ་ར་འཁོར་རི་ད་ཅིག་ཀི་ལི་རི་ལི་ཀ་རི་ཨ་རི་ག་ད་འདི་མོ་རེ་གི་མ་ར་ཡོང་ནི་ཡ། ཨོ་རེད་རེད་རེད། ཨོ་ཧོ། ཡ་རེད་རེད། ད་ནི་ན་ཅང་མེད་གི། ཕྱིར་ན་གི་ཆ་གི་འདིའི་རོགས་སྐྱོར་འདྲ་བོ་ན་ཅིག་ག་ཡོད་རྒྱུ་མེད་གི། ད་ཆེ་བོ་ཆུང་བོ་གི་ཀི་ལི་ཟིག་འདི་བསྟན་འཛིན་ལྷ་མོ་ཟེར་གོ་ནོ་དེ་བཞིན་དག་ད་ངས་ཆེ་བོ་ཅིག་མྱང་ངག་གྲོང་ཚོ་ཀི་ལི་ཟིག་རོགས་པ་འདྲ་ཟིག་ཅིག་འདི་ནས་བྱས་རེད། ད་ཅིག་ད་དུང་ཙག་གི་ཙིག་རེ་བཞིན་ཁ་གོ་ནི་རེད་ད་རེད། དེ་དག་གི་ད་འདི་སོ་ཅིག་འདི་རེད་ཅིག་ད་གི་ཅང་ཕན་ཐོགས་ཆོག་ཅེས་ཟིག་མེད་གི། ད་ཟེར་གྱི་མེད་གི། ཡང་ཁྱེད་ཅག་ག་འདི་མོ་དཀའ་ངལ་ཆེན་པོ་ཡོད་ན་ཀི་ལི་རེ་ཀོ་རེ་རེ་ལི་དུང་རེ་ཅེ་ལེ་འདོང་ཉག་གི་ནི་རེད། དེ་ད་ཟིག་གི་གོ། ཨོ་ཡ། ཁ་དྲོ་ལི་ལ་མ། ཨོ་ཡ། ཁོ་ཚོ་སེམས་ཅན་ཆི་མོ་ཟིག་ཤི་ཐལ། སེམས་ཅན་ད་50ཡར་མར་དུ་མོ་ཤི་ཐལ། ད་ཅིག་ད་ཧ་ར་ས་རེ་དེ། རེད། ད་ཕྱིར་ར་ཤ་ཆི་མོ་ཟིག་ལྷག་ཐལ། ད་ཅིག་ད་10ཁ་ཡར་མར་དུ་མོ་ལྷག་གོ། ད་ཤ་ལྷག་མ་ལྷག་ད་རུང་ཅིག་ངོ་མི། ད་ཤི་ལ་བ་ནི་མང་ང་བ་གི་ཅིག་དེ་ཆི་མོ་ལྷག་ནི་ཅིག་མི་ཤེས་གི་རེད། ཨ་རེད་ཡ། རྒྱལ་ཁབ་གི་ཅིག་མ་ར་རོགས་སྐྱོར་ཡིན་ནི་དུ་མོ་ཅིག་ཆི་མོ་རེད་ཆོ། རྒྱལ་ཁབ་གི་ད་ཅིག་གསོ་ཆས་རེད། ད་ཅིག་ཀི་ལི་རེད་ཟེར་མིན་ན་ད་ཅིག་རྒྱ་ལོ་རྒྱ་ཁ་རེད། དུ་མོ་རེད་མང་གི་ཅིག་རོགས་སྐྱོར་ཡིན་ནི་ཅིག་ཡོད་མ་ཐལ། རེད་ཡ། ད་དུ་ཅིག་ད་ངོ་མི་དཀའ་འགག་འདྲ་འདྲ་ངོ་མི་འཚོ་བའི་སྟེང་ལ་དཀའ་འགག་ཆེ་ངོ་མི་རེད། རེད་ཡ། ད་ཁ་ནས་ཅི་ཡོང་ཁང་བ་འདུག་དུས་ཉེ་ན་ཡི་ཅིག་ད་རུ་གི་ཅིག་ཡང་ངོ་མི་ཟི་ལང་རང་ན་མ་སོང་རེད། ད་རུ་གི་ཅིག་ཡང་ཅིག་ངོ་མི་འགྱུར་དགོས་འདྲ་བོ་ཆེ། ད་རུ་གི་དུས་ད་དཀའ་འགག་འདྲ་བོ་ངོ་མི་ཆེ་ཆེ་གང་ཆེ་ན་འདྲ་དུ་མོ་ཡིན་ནི་རེད། རེད་ཡ། ད་མི་ནང་རྒྱལ་ཁབ་ཀྱི་ཁྱི་ནང་མ་བསྡད་རེད། ད་དུ་ག་ད་གི་ཁྱི་རང་གི་འདི་རིགས་ཁང་རུག་ནང་ན་ཡོད་འདྲ་ནི་རེད། ད་གི་ད་འདི། དེ་རིང་སོ་ཁ་བཟང་ཅག་ལ་ཞིག་ད་རིག་ལུག་ག་མོ།